This episode is sponsored by Dave's Bookkeeping and Tax Services, your tax services partner in Modesto, California. ܡܘ ܝܠܘܟ ܩܬܝ ܠܐܟܐ؟ ܟܠ ܡܢܕܝ ܐܚܢܢ ܙܒܝܢܚ. I know, I know. ܐܝܢܐ ܐܢܐ ܒܥܝܢ ܗܘܐ ܚܕܟܡܐ ܡܢܕܝܢ̈ܐ ܡܢ ܙܢܕܪ. ܡܘ ܒܥܝܬ ܙܒܢܬ ܡܐܟܐ؟ ܟܠ ܡܢܕܝ ܙܒܢܢ. ܐܬܢܘܒܠ ܡܠܝܬ ܠܗ ܡܢܕܝ. ܝܠܐ، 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 ܦܩܕ ܥܒܕܚ. ܦܩܕ ܠܗ ܠܐܟܐ. ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ. ܬܡܐ ܥܒܪܚ ܠܐܟܐ ܚܙܚ ܚܕܟܡܐ ܡܢܕܝܢ̈ܐ ܡܘ ܐܝܬܢ. يابا يابا له يابا لم شردني الغزالة، سألت الزين وأخذوها لوين، يابا هي شردت لحالها. بقالي يوم ما شفت النوم واني بدور عليها. قمرها غاب عن الأحباب، سواد الليل غطاها، دموع العين على الخدين. عليها. لك. ويابا يابا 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 له. ويابا يابا ويابا يابا له. أيوة شميران. أيوة، أيوة، أيوة. ܡܪܝܡ، ܡܐܠܟ؟ ܡܐܠܟ؟ ܐܢܬ ܒܝܕܥܝܐ ܝܘܬ ܗܘܝܐ ܠܐܟܐ ܒܩܠܐ ܐܬܐ ܠܘܟ ܡܐܝܟܐ ܝܕܥܢ ܐܢܐ؟ ܗܝ ܐܚܢܢ ܡܢ ܕܗܝ ܒܥܬ ܚܝܠܢ ܒܪܚ ܗܘܐ ܐܢܬ ܚܙܐ ܠܘܟ ܥܒܪܐ ܠܐܟܐ ܩܕ ܥܒܪܘܟ ܠܐܟܐ. ܡܪܝܡ، ܒܣ، ܒܣ ܐܚܪܢܐ ܡܢ ܕܐܢܝ ܥܓܙܝܬ̈ܐ ܕܡܚܝܬ ܗܡܫܐ ܠܐܟܐ ܘܠܘܡܐ ܥܠܝ ܝܠܗ. ܠܐ ܝܕܥܢ ܗܘܐ. ܐܢܐ ܠܐ ܒܥܝܢ ܐܝܐ ܚܙܢܐ. ܐܢܐ ܠܐ ܒܥܝܢ ܐܝܐ ܚܙܢܐ. ܠܐ ܝܕܥܢ ܗܘܐ. ܐܢܐ ܐܬܐ ܠܝ ܒܫܩܠܐ ܚܕܟܡܐ ܡܢܕܝܢ̈ܐ ܡܢ ܙܢܕܪ. ܡܐܝܟܐ ܦܠܛܬ؟ ܐܝܐ ܦܠܛܐ ܩܡܝܢܝ، ܡܐܝܟܐ ܦܠܛܐ ܩܡܝܢܝ؟ ܩܠܟ. ܠܐ ܙܕ ܠܗ ܒܬ ܚܙܬܐ. ܠܐ ܙܕ ܠܗ ܒܬ. ܠܐ ܐܙܠܢ، ܦܠܛܢ. ܩܡܘ ܒܥܝܬ ܗܘܐ ܩܬܘ ܫܠܡܐ ܕܪܬ ܗܘܐ؟ Oh my God. ܐܢܫ̈ܐ ܩܐ ܐܢܫ̈ܐ ܕܪܝ ܫܠܡܐ. ܠܐ، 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 ܠܐ ܣܢܝܩܬܐ ܩܐ ܕܪܝ ܫܠܡܐ. ܒܣ ܐܚܪܢܐ ܐܢܬ ܒܣ ܐܚ. ܝܐ ܐܠܗܐ، ܐܝܟܐ ܕܐܙܠܚ ܐܝܐ ܦܠܛܐ ܩܡ ܦܬܢ. ܓܫܩܢ̈ܐ ܡܘܚܒ̈ܐ ܕܐܓܪ̈ܝܬܐ، ܗܘܝܬܘܢ ܒܣܝܡ̈ܐ، ܚܕܐ ܓܗܐ ܐܚܪܬܐ ܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܐܓܪܬܐ. ܗܪ ܒܗܝ ܥܕܢܐ ܒܛܥܢܚ ܡܢܬܐ ܡܢ ex-girlfriend ܪܒܐ ܫܦܝܪܬܐ ܡܝܩܪܬܐ ܫܡܝܪܡ، ܘܗܠܒܬ ܐܡܢܢ ܙܡܪܐ ܡܘܚܒܐ ܡܝܩܪܐ ܙܢܕܪ ܩܕ ܗܘܐ ܠܗܘܢ ܥܡܢ ܓܘ ܕܐܗܐ ܐܓܪܬܐ. ܗܠܒܬ ܟܠ ܦܪܨܘܦܐ ܓܘ ܚܝܘܬܗ ܗܘܝܐ ܝܠܗ ܦܪܨܘܦܐ ܐܚܪܢܐ ܡܢ ܩܕܡ ܓܒܝܪܐ ܝܢܐ ܘܒܢܝܐ ܝܢܐ ܚܕܐ ܚܝܘܬܐ ܚܕܬܐ ܥܡ ܚܕ ܦܪܨܘܦܐ ܐܚܪܢܐ. ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܐܗܐ ܡܢܕܝ ܦܪܡܚ ܠܗ ܘܠܐ ܥܒܕܚ ܕܘܪܫܐ ܘproblems ܓܘ ܚܝܘܬܐ ܡܢ ܣܒܒ ܗܘ ܦܪܨܘܦܐ ܕܝܠܗ ܥܡܢ ܩܐ ܛܘܦܣܐ ܥܕܝܠ ܡܢܝ ܝܠܗ، ܐܘܢ ܦܪܝܫܐ ܝܠܗ ܩܬܝ. ܐܕܝܘܡ ܝܘܡܐ ܡܢܝ ܩܬܝ ܓܒܝܪܐ ܝܠܗ، ܡܢܝ ܐܝܬ ܠܗ ܚܝܘܬܐ، ܘܐܢܐ ܡܢܕܝܢ̈ܐ ܕܩܘܡ ܡܢܗ ܓܘ ܕܥܒܪ ܠܐ ܝܢܐ ܐܢܢܩܝ̈ܐ، ܠܐ ܡܥܒܕܚ ܩܕ ܗܘܝ ܣܒܒ ܕܦܠܫܐ ܘܕܘܪܫܐ ܓܘ ܓܘܪܢ. ܗܠܒܬ ܐܢܐ ܣܙܓܪܢ ܡܢ ܟܠ ܚܒܪܐ ܕܐܡܝܪܗ ܡܪܝܡ ܒܘܬ ܕܐܗܐ ܐܓܪܬܐ، ܘܝܠܗ ܚܕ ܡܢܕܝ ܪܒܐ ܫܪܪܐ ܩܕ ܡܚܙܝܐ ܩܕ ܬܫܥܝܬܐ ܕܟܠ ܒܪܢܫܐ ܠܐ ܓܪܓ ܥܒܕܐ ܟܪ ܥܠ ܚܝܘܬܐ ܕܩܐܡ ܕܝܗ. ܩܐ ܒܘܬ ܗܕܟ ܚܙܐ ܠܢ ܝܗܘܐ ܐܢܢܩܝܬܐ ܘܫܦܝܪܬܐ ܬܚܡܢܬܐ ܩܕ ܡܚܙܝܚ ܗܘܐ ܠܗ ܩܐ ܕܝܘܟܘܢ. ܒܛܥܢܚ ܡܢܬܐ ܡܢ ܫܡܝܪܢ ܘܗܘܝܬ ܪܒܐ ܒܣܝܡܬܐ ܥܠ ܕܗܝ ܡܗܝܪܘܬܐ ܕܛܘܠ ܠܟܝ ܗܘ ܓܪܐ ܝܢ دور ܕܝܟܝ. ܘܗܠܒܬ ܐܡܢܐ ܡܘܚܒܐ ܙܢܕܪ ܩܕ ܦܬܚ ܠܗ store ܕܝܗ ܩܐ ܕܝܢ ܩܕ ܐܚܢܢ ܡܓܪܫܚ ܗܘܐ ܠܗ ܐܗܐ ܐܓܪܬܐ ܥܠ ܐܝܩܪܘܟܘܢ ܟܠܘܟܘܢ. ܘܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ ܘܐܕܝܠ. ܕܘܡܝܐ ܕܛܪ̈ܦܐ ܕܟܪܝ ܒܪܝܙܐ، ܪܚܫܝ ܝܢܐ ܚܕ ܚܢܬܪܐ. الله، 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 ܡܘܕܝ ܩܠܐ ܝܠܗ، ܡܘܕܝ، ܫܩܘܠ ܠܐܟܐ coffee. ܐܝ، ܙܡܪܬ ܒܙܡܪܬ. ܗܐ، ܗܘ ܠܥܙܪ ܒܙܡܪܘܢ ܒܙܡܪܬܐ. ܚܙܚ ܗܕܟܐ ܚܫܢܬܐ، ܐܗܘܠܬܐ ܚܫܢ̈ܐ، ܙܡܪ̈ܝܬܐ ܚܫܢ̈ܐ. ܠܐ ܝܘܬ ܒܝܕܥܐ ܩܡܘ ܚܫܢܬܐ؟ ܠܐ. ܒܝܕܥܝܐ ܝܘܢ. ܐܝܟܐ ܕܒܪܚܫܢ ܦܠܛ ܠܗ ܩܡ ܦܬܝ. ܐܝܕܝ ܓܢܗܝ ܝܠܗ، ܓܢܗܝ ܝܠܗ، ܕܘܟ ܒܚܝܐ ܓܘ ܚܕ ܡܕܝܢܬܐ. ܐܢܐ ܒܥܝܢ ܦܠܛܢ ܡܢ ܕܐܗܐ ܡܕܝܢܬܐ. ܘܝ، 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 because of ܫܡܝܪܐ ܡܣܟܢܬܐ. ܠܐ ܫܡܝܪܐ، ܐܢܐ ܫܡܝܪܐ ܚܫܒܘܢܐ ܚܕ ܝܘܡܐ ܠܐ ܦܪܩܢ. ܡܪܝܡ ܚܙܝ، ܐܕܝܐ ܐܬܘܢ ܗܘ ܡܢܕܝ ܕܥܒܕܘܬ ܘܡܪܘܬ، ܡܓܕ ܒܫܒܩܝ ܩܕ ܦܫܝܡܢ، ܩܕ ܐܡܝܪܢ ܝܢ ܥܒܝܕܢ ܝܢ ܗܘܝܢ ܩܐ ܕܝܟܝ ܐܝܟ ܟܬܒܐ ܦܬܝܚܐ ܡܢ ܫܪܝܬܐ ܕܚܝܘܬܐ ܕܝܢ. ܐܡܝܪܢ ܩܐ ܕܝܟܝ ܒܘܬ ܬܫܥܝܬܐ ܕܝܝ ܐܘܦܢ ܚܕܟܡܐ ܡܠܝܬܐ ܗܘܐ، ܗܐ. ܚܕܟܡܐ ܡܠܝܬܐ؟ ܚܕܟܡܐ ܪܒܐ ܡܠܝܬܐ ܗܘܐ. ܐܝܢܐ ܐܢܐ ܦܝܫܬܐ ܩܐ ܕܝܟܝ. ܐܢܐ ܐܕܝܘܡ ܝܘܡܐ ܡܥܒܘܪܢ ܝܘܡܝ ܘܚܝܘܬܝ ܘܠܝܠܝ ܡܢܟܝ. 24 ܣܥܬ̈ܐ ܝܘܬ ܓܘ ܦܬܝ. ܐܢ ܚܙܐ ܠܢ ܚܕ ܚܒܪܬܐ ܗܘܝܬܐ ܗܘܐ ܩܐ ܕܝܝ ܝܢ ܚܕ ܚܘܒܐ ܥܬܝܩܐ ܓܘ ܚܝܘܬܝ، ܚܘ ܠܐ ܡܥܢܝܐ ܩܕ ܐܝܬ ܠܝ ܐܣܘܪܐ ܡܢܝܗܝ. ܠܐ. ܠܐ ܒܥܝܢ ܚܙܢܐ. ܝܥܢܝ ܐܢܐ ܡܘ ܒܐܡܪܢ، ܝܥܢܝ، ܫܠܡܐ ܠܐ ܕܪܬ ܩܬܘܟ ܐܚܪܢܐ. ܐܝ، ܠܐ، ܠܐ، ܠܐ. ܫܠܡܐ ܝܠܗ ܩܐ ܐܠܗܐ. ܝܥܢܝ ܐܬܢ ܩܒܠܬ، ܕܐܟܝ ܩܒܠܬ ܠܗ ܐܠܝ ܩܕ ܐܡܪܝ ܐܘܐ ܠܐ ܢܟܦ، ܫܠܡܐ ܝܠܗ ܩܐ ܐܠܗܐ، ܕܐܟܝ ܐܢܐ ܠܐ ܩܒܠܢ ܫܠܡܐ؟ ܡܢܝ ܕܗܘܐ، ܐܘܦ ܕܫܡܢܟܝ، ܐܘܦ ܒܢ ܕܪܩܘܒܠܟܝ، ܐܬܐ ܠܗ ܕܪܐ ܠܗ ܫܠܡܐ ܩܡܘ ܐܢܐ ܓܪܓ ܣܙܓܪܢ ܡܢܘܟ؟ ܣܒܒ ܝܘܢ ܡܢܟܝ. ܐܢܐ ܬܚܡܢܝܬ̈ܐ ܥܬܝܩ̈ܐ ܫܩܠܘܢ ܠܚܕ ܓܒܐ، ܦܪܝܫܢ ܩܐ ܡܢܝ ܐܢܐ. ܘܡܢܕܪܫ ܒܬ ܕܥܪܢ ܐܡܪܢ ܓܢܗܝ ܝܗܘܐ ܩܕ ܐܢܐ ܐܬܝܢ ܐܡܝܪܝ ܩܕ ܐܡܝܪܢ ܩܐ ܕܝܟܝ ܡܢ ܫܪܝܬܐ ܒܘܬ ܕܐܢܐ ܟܠܗ ܚܒܪ̈ܝܬܐ. ܠܐ ܒܥܝܢ ܦܠܛܐ ܓܘ ܦܬܝ. ܐܝܢܐ ܟܡ ܣܕܪܬܐ، ܫܠܡܐ، ܫܠܡܐ، ܫܠܡܐ ܕܐܠܗܐ ܝܠܗ. ܒܣ ܡܓܢܟܝ، ܟܪܝܬܐ ܘܚܠܝܬܐ ܝܠܗ. ܠܐ؟ ܠܐ ܩܐ ܕܝܝ ܦܪܝܫܬ ܠܗ، ܠܐ؟ ܗܡ ܩܐ ܡܢܝ ܦܪܝܫܢ ܐܢܐ ܝܥܢܝ؟ ܡܫܡܥܚ ܠܗ ܐܝ ܙܡܪܬܐ؟ ܝܠܐ ܫܡܥܚ ܠܗ. ܠܐ ܒܥܝܢ ܬܚܡܢܬ ܗܝܟ ܗܕܟܐ ܐܚܪܢܐ. ܐܚܪܢܐ ܚܣܚ ܐܬܢ. ܐܘ، أميل غريب، ܗܐ؟ أميل غريب ܟܬܝܒܐ ܝܠܗ. ܪܒܐ ܫܦܝܪܬܐ ܙܡܪܬܐ. ܙܡܘܪܐ ܩܬܝ.